ມື້ນີ້ຍາຍບົວພັນມາຢ້ຽມຍາດຢູ່ຈັງຫວັດມະຫາສາລະຄາມ ບ້ານບໍ່ໃຫຍ່ ບໍ່ລະບື ສາລະຄາມ. ໄດ້ໂອກາດມາຫາກັນ ນານໆເຈີກັນທີ ຈົນເຖົ້າ. ຈ້າ ມາພໍ້ກັນຕອນເຖົ້າ ມາຢ້ຽມອະດີດພີ່ສະໃພ້ຈ້າ. ຊາຍເພິ່ນກໍໄປແລ້ວລະ ເລີຍມາຢ້ຽມພີ່ສະໃພ້. ພີ່ສະໃພ້ກໍບໍ່ມີແຂ້ວຈັກເຫຼັ້ມແລ້ວລະພີ່ນ້ອງ ອະດີດພີ່ສະໃພ້ກໍໄດ້ ຈົນຫ່ຽວແລ້ວລາວກໍໄດ້. ຫ່ຽວແລ້ວ. ເຖົ້າຄັກແລ້ວເດ້ 70 ແລ້ວແມ່ຈ້າ. ນ້ອງຜົວເພິ່ນນີ້ກໍຫົວຫງອກແລ້ວລະນີ້ ຈັ່ງມາເຫັນພີ່ສະໃພ້ນີ້. ອັນນີ້ຄືເຮືອນຄຸນປ້າ ຫຼັງນີ້ຫຼັງແລກເດີພີ່ນ້ອງເດີ ທີ່ເພິ່ນມາສ້າງເຮືອນສ້າງຊານຢູ່ ຕັ້ງແຕ່ບໍ່ທັນໄດ້ມີໄຟ ຕັ້ງແຕ່ບໍ່ທັນໄດ້ມີທາງ ຕັ້ງແຕ່ບໍ່ທັນໄດ້ມີນ້ຳ ຢູ່ໃນຄຸ້ມນາງທອງນີ້ ຄືເຮືອນລຸງຕຸ້ຍນີ້ເດີ ປ້າຕຶງນີ້ເດີ ຫຼັງແລກເດີ ທີ່ເພິ່ນມາສ້າງເຮືອນສ້າງຊານຢູ່ນີ້. ຕັ້ງແຕ່ທາງເສັ້ນນີ້ ທາງເສັ້ນນີ້ຍັງບໍ່ໄດ້ເທຄອນກຣີດ ທາງກຽນ ຮ້ອນໆ ຍາມເດືອນ 4 ເດືອນ 5 ມາ ພີ່ນ້ອງເອີຍ ຍ່າງເຮົາບໍ່ຢາກໄດ້ ແດດມັນຮ້ອນຈັດ. ນີ້ຄືເມືອງມະຫາສາລະຄາມ. ຕໍ່ໄປແລ້ວກໍລູກຫຼານສ້າງເຮືອນສ້າງຊານອອກມາ ປ້າອອກມາ ຍາດຕິພີ່ນ້ອງອອກມາ ຫຼາຍໆປີເຕີບ. ແຕ່ກີ້ແຕ່ກ່ອນຢູ່ໃນນີ້ ມັນຈະເປັນຄ້າງບັ້ງໄຟເດີ ຄ້າງບັ້ງໄຟ. ຍາມເຖິງລະດູການຈຸດບັ້ງໄຟບຸນເດືອນ 6 ເພິ່ນຊິມາຈຸດບັ້ງໄຟຢູ່ໃນນີ້. ບາດນີ້ຄົນອອກມາຫຼາຍພີ່ນ້ອງເອີຍ ຄົນອອກມາຫຼາຍ ເພິ່ນເລີຍຍ້າຍທີ່ໄປຈຸດບັ້ງໄຟຢູ່ທີ່ອື່ນ. ສາເຫດທີ່ຍ້າຍຄື ຢ້ານບັ້ງໄຟຕົກໃສ່ເຮືອນໃສ່ຊານຄົນ ຢ້ານມັນແຕກໃສ່ຄົນ ເພິ່ນກໍເລີຍຍ້າຍໄປຢູ່ໝ່ອງອື່ນ. ອັນນີ້ຄືເຮືອນຄຸນປ້າ ຄຸນລຸງ ເມືອງມະຫາສາລະຄາມ ຊອຍນີ້ ເພິ່ນກໍເທຄອນກຣີດເຂົ້າໄປແລ້ວພີ່ນ້ອງເອີຍ. ແຕ່ກ່ອນຢູ່ຕາມໝູ່ນີ້ບໍ່ມີເຮືອນຈັກຫຼັງເລີຍແຫຼະພີ່ນ້ອງນີ້ ໄມ່ມີບ້ານຄົນສັກຫຼັງເລີຍນະ ເປັນທົ່ງນາເປັນຖຽງນາ. ບາດນີ້ເພິ່ນກໍມາຢູ່ເຮືອນ ລູກຫຼານແຕກຊ້າຍແຕກຂວາອອກມາ ພາກັນປຸກເຮືອນປຸກຊານຢູ່. ອັນນີ້ແທັງນ້ຳປະປາເດີພີ່ນ້ອງເດີ ແທັງນ້ຳປະປາ. ຕົ້ນຫຍັງ? ໂອ້ ຢູ່ໃນນີ້ກໍມີສະໝຸນໄພພີ່ນ້ອງນີ້ ຕົ້ນສະໝັດພີ່ນ້ອງ. ພໍດີໄດ້ສະໝຸນໄພ ເອົາໄປໃຫ້ຄຸນປ້າເບິ່ງເປັນຕົວຢ່າງ ໃຫ້ເພິ່ນໄປຕົ້ມກິນ ແກ້ອຳມະພຶກອຳມະພາດເດີພີ່ນ້ອງເດີ. ນີ້ຄືຕົ້ນສະໝັດ ເມືອງມະຫາສາລະຄາມ. ໂອ້ ອັນນີ້ນ້ອງເມຍ ສະຫວັດດີ. ນັ່ງຫຼິ້ນ ດຽວເຂົ້າໄປ ເອົານີ້ໄປໃຫ້ປ້າຕຶງກ່ອນ. ກິນແລ້ວ ກິນແລ້ວ ຍັງບໍ່ທັນຢາກຢູ່ມື້ນີ້. ເອົາໄປລ້າງນ້ຳດີໆເດີ ຕົ້ມກິນ ຕົ້ມກິນເດີນີ້. ອັນນີ້ໃບຕົ້ນສະໝັດນີ້ ແກ້ອຳມະພຶກອຳມະພາດ. ເຈົ້າເຫັນຢູ່ໃສ? ໃຊ້ໃບກໍໄດ້ ຕົ້ນກໍໄດ້ ຮາກກໍໄດ້ ຕົ້ມກິນ. ຫັກຕົ້ມນຳກັນເລີຍເດີ. ເຊົ້າແລງ ເຊົ້າແລງເດີ ເທື່ອລະແກ້ວ. ກິນເທື່ອລະແກ້ວ ແຕ່ຫາກຊິບໍ່ເຊົາ ເພາະຫຍັງມັນນ້ອຍ ຕ້ອງໃຊ້ເວລາຍາວນານກິນ. ເຂົາຮຽກຕົ້ນສະໝັດ ກິນໄດ້ ຫອມ. ປາກົດວ່າຄືຈັ່ງ ຄົນລະຄົນກໍ